ཡ་ཇུ་དེ་ནི་ལྷན་རྒྱས་ཚང་མ་སྐུ་ཁམས་བཟང་པོ་བཞུགས་ཡོད་པའི་རེ་བ་ཡོད། དེ་ནི་ད་ང་ཚོ་ཡང་གོ་མ་སྐྱབས་འགྲོ་དང་སེམས་བསྐྱེད་གཉིས་ལ་ཐུགས་བསམ་སལ་ཅེས་ཡིན་ནོག། འོ་ད་ང་དང་སྤྱིར་བཏང་སྐྱབས་འགྲོ་དང་སེམས་བསྐྱེད་དེ་ནི་ཁ་ནས་བཏོན་ན་འགྲིག་སྟེ་ཡིན་ནོག་པ། ཡིན་ན་ཡང་གཙོ་བོ་བོ་ཁ་ནས་བཏོན་ཅེས་པོ་མ་ནོག། འོ་གཙོ་བོ་བོ་དེ་ནི་ང་དང་སེམས་ནས་སྐྱབས་འགྲོ་སྐྱབས་སུ་ཆ་ཅེས་དང་། དེ་ནི་སེམས་ནས་སེམས་བྱང་ཆུབ་མཆོག་ཏུ་བསྐྱེད་ཅེས་པོ་ཡིན་པ་སང་དེ་ནི་ང་དང་བསམ་བློ་དེ་མ་འཁོར་ན། དོན་དག་པོ་བསམ་བློ་མ་འཁོར་ན་དེ་ནི་ང་དང་ཚིག་བཏོན་པ་ཙམ་གྱིས་ང་དང་ཅང་ཕན་ཡོན་མེད་དེ་ནོག། དེ་སོང་པ་སང་ངས་ད་ཁ་ནས་བཏོན་ཅེས་བཏོན་ན་མེད། ཡིན་ན་ཡང་ད་ཅི་ཟུག་གི་ཐུགས་བསམ་སལ་ཟེར་ཏེ་ངས་ཉེ་ཞ་ཞུ་ཡོད། དེ་སོང་པ་སང་ངས་ཡི་ཁ་ནས་ད་སའི་ལེན་སི་བོར་ཟ་ནས་ཚིག་ཁ་རོག་ག་བོར་ཟ་ནས་ཉེ་ཞ་འོ་དེ་སྐྱབས་འགྲོ་དང་སེམས་བསྐྱེད་ལ་དེ་ནི་ཐུགས་བསམ་སལ་མཛད་ཟེར་ཏེ་ཞུ་བ་ཡིན། ད་གོ་མ་སྐྱབས་འགྲོ། དེ་ནི་སངས་རྒྱས་ཆོས་དགེ་འདུན། དེ་ནི་ད་དེ་ཁོ་ཐེག་པ་ཐུན་མོང་ངི་སྐྱབས་ཡུལ། དེ་ན་ཙོགས་བླ་མ་ཡི་དམ་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་ཀུན། དེ་ན་ཐུན་མོང་མ་ཡིན་པ་གསང་སྔགས་ཀྱི་འོ་དེ་ནི་སྐྱབས་ཡུལ་ཡིན་པ་སང་དེ་ནི་དེ་ཀུན་ལ་སངས་རྒྱས་ཀྱི་གོ་འཕང་མ་ཐོབ་ཀྱི་བར་དུ་དེ་ནི་ང་ཞ་སྐྱབས་མཛད་རོགས་གནང་ཟེར་ཏེ། འོ་དེ་ཚོ་གི་དེ་ནི་ཐུགས་བསམ་ཅིག་སལ་མཛད། ངས་རྒྱུ་དེ་ནི་སེམས་བསྐྱེད་དེ་དེ་ནི་ད་ངས་རྗེ་བཙུན་མི་ལ་རས་པའི་རྣམ་ཐར་ཉན་ཅེས་གཙོས་པའི་དེ་ནི་དགེ་བ་ཅི་དང་ཅི་ཞིག་བསགས་པ་ཡིན་ན་ཡང་དེ་ནི་དེ་སེམས་ཅན་ཐམས་ཅད་ལ་ཕན་པའི་དེ་ནི་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཡིན་བསམ་སྟེ་འོ་དེ་ཚོ་དེ་ནི་བྱང་ཆུབ་མཆོག་ཏུ་འོ་སེམས་བསྐྱེད་དེ་དེ་ནི་འོ་ཐུགས་བསམ་དེ་ཚོ་ཞིག་སལ་མཛད། དེ་ནི་དེ་སྟེང་ནས་ད་རྗེ་བཙུན་མི་ལ་རས་པ་གསོལ་འདེབས་ཤིག། འོ་ད་བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་ཕྱག་འཚལ་ལོ། ཟེར་ཏེ་ད་དེ་ཟ་ནས་ཉེ་ཞ་འོ་རྗེ་བཙུན་མི་ལ་མཁྱེན། དེ་ནི་ཉེ་རང་ངི་ཆོས་ཆེད་དུ་དཀའ་བ་ག་ཟུག་སྤྱད། བརྩོན་འགྲུས་ག་ཟུག་ཞིག་མཛད། འོ་དེ་ནི་བརྩོན་འགྲུས་མཛད་དེ་དེ་ནི་ཚེ་གཅིག་ལུས་གཅིག་ལ་དེ་ནི་རྫོགས་པའི་སངས་རྒྱས་སི་གོ་འཕང་ཟུང་འཇུག་རྡོ་རྗེ་འཆང་གི་གོ་འཕང་འོ་ཐོབ་མཁན་ཙོགས་དེ་ནི་ང་ཞ་ཡང་འོ་ཉེ་རང་ཙོགས་འགྱུར་ཅེས་ས་དེ་ནི་ཉེ་རང་བྱིན་གྱིས་བརླབ་པར་མཛད་དུ་གསོལ་ཟེར་ཏེ་འོ་དེ་ཚོ་གི་དེ་ནི་གསོལ་བ་བཏབ་པར་མཛད། ཡ་ཇུ་དེ་ནས་ད་དང་འོ་དང་ཞུས་མཁན་ནི་དེ་རྣམ་ཐར་མདོར་བསྡུས་ཤིག་ཞུས་ན། དེ་ནས་ད་ཨ་ཞང་ཨ་མ་ས་སླེབས་ཏེ་རྗེ་བཙུན་མི་ལའི་ཨ་ཞང་རྗེ་བཙུན་མི་ལའི་ཨ་མ་ས་སླེབས་ཏེ་ད་ཁྱེད་ཅག་ཨ་མ་ཕྲུ་གུ་གཉིས་ཀ་ས་ཅི་ཟེར་ཉེན་ཁ་འདུག་ད། འོ་སྒོ་དམ་པོ་བརྒྱབ་སྟེ་འདུག་ཟེར་ཏེ་དེ་ནས་ཨ་ཞང་སོང་ཀྱག་ལོག་སྟེ། དེ་ནས་དེ་ཟ་ནས་ཨ་ཁུ་སི་གཡོག་མོ་དེ་ཡོངས་ཏེ། ད་ཁོ་འོ་ནས་གོ་མ་དེ་ནས་བུ་ཚ་ས་ཏེ་དེའི་སྟེང་ནས་ཨ་མ་ས་ཅི་ཟེར་གྲྭ་པ་ཟུག་ཅོ་རུག་དེ་སོང་པ་ཁྱེད་ཅག་གཟབ་གཟབ་ཅོ་ཟེར་ཏེ་ཟེར་ར་ཡོངས་ཀྱག། དེ་ནས་ཨ་མའི་བསམ་པ་ད་ཁོ་འོ་ནས་ཅོ་ཟོ་ད་ན་ང་གནས་སྐབས་ལ་ང་རང་ང་ཉེན་ཁ་ཅང་མི་ནུག། དེ་སོང་པ་སང་ད་གནས་སྐབས་ང་བི་ལོག་སོང་སྟེ། ད་དེ་ཞིང་ངུ་བཙོངས་ཏེ་དེ་བྱས་ན་འགྲིག་ཅེས་འདུག་བསམ་སྟེ་དེ་ནི་ཁོང་རང་ཨ་མ་དེ་ཞིང་ཕེད་ཅིག་ང་བཙོངས་ཚར་ཀྱག་པ། ད་ཞིང་ཕེད་ལུས་ཏེ་ཡོད་མཁན་པོ་ཡང་བཙོངས་ཏེ་དེ་ནི་དེ་སི་རིན་ལ་གསེར་སྲང་བདུན་ཐོབ་མཁན་ཅིག་འདུག། དེ་ནི་དེ་གསེར་སྲང་བདུན་དེ་ད་རྗེ་བཙུན་མི་ལ་བཀལ་ཡིན་བསམ་སྟེ་ཡོད་ཟ་ནས་ད་སུའང་བཀལ་ཅེས་སུའང་མ་ཐོབ་ཀྱག། དེ་ནི་ཞག་ཅིག་རྣལ་འབྱོར་པ་ཞིག་ད་དབུས་གཙང་ནས་ཡིན་ཟེར་མཁན་ཅིག། དེ་ནི་ནེ་པཱལ་ལ་གནས་སྐོར་ལ་སོང་སྟེ་ལོག་སྟེ་ད་དབུས་གཙང་ཕྱོགས་ཆ་ཅིག་འདུག། དེ་ནི་དེ་ད་བསོད་སྙོམས་ལ་ཡོང་ཟ་ནས་ཁོང་ནི་ནང་སླེབས་ཀྱག། དེ་ནི་ཨ་མ་ཡང་དེ་ནི་ངོ་ཟེར། ལོ་རྒྱུས་དྲིས་པ་ད་ཁོང་འུ་ཟུག་འུ་ཟུག་ཡིན་ཟེར་ཏེ་འུ་ཚང་ཕྱོགས་ཆ་ཟེར་ཏེ་ཟེར་པ་སང་དེ་ནས་ཨ་མའང་ད་དབུའི་རྣལ་འབྱོར་པ་ཁོ་མཉམ་པོ་བཀལ་ན་འགྲིག་ཅེས་འདུག་བསམ་སྟེ་དེ་ནས་ཡང་ཞག་ཁ་ཅིག་གི་ང་ས་བཞུགས་ཏེ་ངའི་ཕྲུ་གུ་ཞིག་འུ་ཚང་ཕྱོགས་ཡོད་དེ་ཅིག་ཡི་གེ་བཀལ་ཅེས་ཡོད་ཟེར་ཀྱག། དེ་ནས་ཨ་མའང་བརྟག་དཔྱད་གནང་ཀྱག་གོ་མ། ད་ངའི་བསམ་དོན་ནང་བཞིན་འགྲུབ་ཅེས་འདུག་ག་མི་འདུག་བསམ་སྟེ་བརྟག་དཔྱད་ཅིག་བཏང་བསམ་སྟེ་ནི་མཆོད་མེ་ཞིག་ཕུལ་ཀྱག། ད་མཆོད་མེ་དེ་ཡུན་རིང་པོ་ལུས་ན་ནི་ངའི་བསམ་དོན་འགྲུབ་ཅེས་སི་རྟགས་ཡིན། ད་ཡུན་རིང་པོ་མ་ལུས་ན་ནི་བསམ་དོན་མི་འགྲུབ་ཅེས་སི་རྟགས་ཡིན། ད་དེ་ལྟར་ཡོང་བ་དེ་ནི་བླ་མ་དཀོན་མཆོག་མཁྱེན་ཟེར་གསོལ་བ་བཏབ་སྟེ་མར་མེ་ཞིག་སྤར་ར་མཛད་ཀྱག། དེ་ནི་མར་མེ་བོ་ཡུན་རིང་པོ་ལུས་པ་སང་ད་ཁོང་རང་ཡང་བསམ་དོན་འགྲུབ་ཅེས་སི་རྟགས་ཡིན་མཁན་དེ་ནི་ཡིད་ཆེས་ཏེ་དེ་ནི་ཁོང་རང་རྣལ་འབྱོར་པ་དེ་ད་ཅི་ལོ་གོས་དང་ད་དེ་པ་འུན་ཆད་དེ་མི་ཅི་དོ་དེ་སོང་ད་ལྷན་པ་རྒྱབ་ཅེས་ཟེར་བས། དེ་ནས་ད་ལྷན་པ་རྒྱབ་ཡིན་ཟེར་ཀྱག། དེ་ནས་གོས་དེ་ད་ཨ་མ་ཁོང་རང་ལྷན་པ་རྒྱབ་སྟེ་རྒྱབ་ཅེས་ཟེར་བས་དེ་ནང་ཞིག་ཁྱེར་ཏེ་དེ་ནས་ད་ལྷན་པ་རས་ནག་པོ་ཞིག་ལྷན་པ་རྒྱབ་ཀྱག། ད་དེ་རས་ནག་པོ་དང་དེ་གོས་སི་བར་ལ་ད་ཅི་དེ་གསེར་སྲང་བདུན་ཡོད་མཁན་པོ་སྦས་ཏེ་དེ་ནས་ཚེམ་པོ་བོ་དེ་ནས་སྐུད་པ་དཀར་པོ་ཞིག་གིས་དེ་ནས་སྐར་མ་སྨིན་དྲུག་ཙོགས་ཙེམ་མཁན་ཅིག་འདུག་ཨ། ཙེམས་ཏེ་དེ་ནས་ཡང་སྐྱར་འོ་དེ་རྣལ་འབྱོར་པ་དེ་ཡ་སལ་ཀྱག། སལ་ཏེ་དེ་ནས་ཡི་གེ་ཞིག་བཀལ་ཀྱག། དེ་རྣལ་འབྱོར་པ་དེ་ཡི་གེ་ཡང་ད་གབ་ཡིག་ཡོད་མཁན་ཅིག། གསང་ཡིག་ཙོགས་ཤིག་མ་ད་ཧ་མི་གོ་མཁན་ཅིག། ཡི་གེ་གབ་ཡིག་ཅིག་བཀལ་ཀྱག། དེ་ནས་ད་ཨ་མའི་བསམ་པ་ཡི་ཡུལ་མི་གུན་ནས་ང་ཞ་ཅི་ཅོ་ཡིན་ཅང་ཧ་གོ་ཤེས་མི་ནུག། ད་ཡི་གུན་ན་འཇིགས་རི་ཞིག་བསྐུལ་དགོས་ཤེས་འདུག་བསམ་སྟེ་དེ་ནས་ཨ་མའི་ད་ཁོང་རང་བུ་མོ་རྗེ་བཙུན་མི་ལ་རས་པའི་སྲིང་མོ་ད་པེ་ཏ་མགོན་སྐྱིད་ཟེར་ཏེ་ཀྱག། དེ་ཡ་ལབ་ཀྱག། ད་ཁྱོད་རང་སོང་། ཁྱོད་རང་སོང་སྟེ་ཡུལ་མི་གུན་ན་ཟུག་ཟེར་ཟེར་ཀྱག། མདང་རྣལ་འབྱོར་པ་ཞིག་སླེབས་མཁན་དེ་སི་ལག་ག་དེ་ནས་ཨ་ཅོ་སི་ཡི་གེ་ཞིག་ཨ་མ་བཀལ་ཏེ་འདུག་ཟེར་ཏེ་ཁྱོད་རང་ཁྱབ་བསྒྲགས་བྱོས་ཟེར་ཀྱག། དེ་ནས་ཨ་མའང་རྗེ་བཙུན་མི་ལས་བསྐུར་མཁན་ཙོགས་བཅོས་ཏེ་དེ་ནས་ཨ་མ་ཁོང་རང་ཅིག་ཡི་གེ་ད་རྫུན་མ་ཡིན་ཟེར་ན་ད་ཡི་གེ་ཌུབ་ལི་ཀེཊ་ཅིག་བྲིས་ཀྱག། ད་རིང་ཡི་གེ་ན་ཅིག་བྲིས་ཀྱག་ཟེར་ན། ད་ཨ་མ་དང་སྲིང་མོ་གཉིས་ཆ་ཡིན་ཀ་ཁམས་བཟང་ཡོད་པའི་རེ་བ་ཡོད། དེ་ནས་ངས་མཐུ་བཏང་སྤེན་མཐུ་བཏང་ཐོན་ཏེ་ཡོད་འགྲོ། ཡུལ་ལ་ཐོན་ཏེ་ཡོད་འགྲོ། ད་དུང་ཁྱེད་ཅག་དེ་ནས་ཨ་མ་བུ་མོ་གཉིས་ཀ་མི་སྒེར་རེ་དེ་ནས་གནོད་པ་བཅོས་མཁན་སྡུག་བསྔལ་བཏང་མཁན་དེ་ཚོ་ཡོད་ན་དེ་མིང་དང་རིགས་རུས་ཅི་ཡིན་དེ་འོ་ནས་ཡི་གེ་བྲིས་ཏེ་སྐོར་ངས་ཁོང་ནས་དེ་ནས་ས་ཅེས་མཐུ་བཏང་སའི་ས་ཅེས་མ་ལས་སླ་མོ་ཡོད་མ་ནས། ཁར་ཇིའི་ཕུད་ཆོད་དེ་སང་དེ་ཁོང་ནས་ས་ཅེས་ལས་སླ་ཡོད། དེ་སོང་པ་ཁྱོད་རང་མ་ནས་ཁྱེད་ཅག་མ་ནས་ང་ཚོ་ཁོ་སེམས་ཚེར་མ་བཅོས། དེ་ནས་གལ་ཏེ་ཁྱོད་རང་ཡུལ་མི་ཚང་མས་སྡུག་པོ་བཏང་ཡོད་ན་ཁྱེད་ཅག་ཨ་མ་གྲོགས་གཉིས་ཀ་དེ་ཡུལ་ནས་ཐོན་ཏེ་ང་ས་ཤོག། དེ་ནས་ངས་དེ་ཡུལ་དེ་ཁོ་རང་རྩ་མེད་བཅོས་མཐུ་བཏང་སྟེ། དེ་ནས་ང་ནི་མ་སྐྱིད་པོ་བཅོས་ཏེ་འདུག་ཟེར་ཡོད། ཁྱེད་ཅག་ཨ་མ་གྲོགས་གཉིས་ཀ་ང་ཚོ་གི་སེམས་ཚེར་མ་བཅོས་ཟེར་མཁན་ཅིག་བྲིས་ཏེ། དེ་ནས་མགོ་མ་ད་ཁོ་རང་འོ་ན་ཐད་ཀ་ནས་ད་མི་འོ་ལ་བསྟན་མཁན་ནི་ཉི་ཟླ་ཡི་གེ་དེ་ཁོ་རང་འོ་ན་ཐད་ཀ་ནས་ལ་བསྟན། དེ་སྟེང་དེ་ནས་ཡི་གེ་དེ་ཨ་ཞང་ཡང་ལ་བོར་ཏེ་དེ་ནས་ཚང་མས་གང་ལྟར་མཐོང་མཁན་ཅིག་འདུག་ཡི་གེ་དེ། དེ་ནས་ཚང་མས་མཐོང་པ་སང་། དེ་ནས་ཚང་མ་འཇིགས་ཏེ་ད་ཡུལ་མི་འོ་ཚང་མ་འཇིགས་ཏེ། དེ་ནས་སྔ་ལ་ཨ་ཁུ་དང་ཨ་ནེ་འཕྲོག་མཁན་ནི་ཞིང་ད་འོར་མ་གྲུ་གསུམ་ཟེར་མཁན་ཞིག་ཡོད་ཀྱག། དེ་འོ་ན་ཁོང་ཡུལ་མི་འོ་ནས་ཨ་ཁུ་ཨ་ནེ་ས་ནས་ལེན་ཏེ་དེ་ནས་ཨ་མ་ལོག་སྟེ་བཏང་མཁན་ཅིག་འདུག། དེ་ནས་ད་རྣལ་འབྱོར་པ་དེ་ཡང་ད་ཅི་ཡི་གེ་བཀལ་མཁན་རྣལ་འབྱོར་པ་དེ་ཡང་དེ་ནས་རྗེ་བཙུན་མི་ལ་རྩ་ལེན་ཅིག་ཁོང་བ་ས་སླེབས་མཁན་ཅིག་འདུག། དེ་ནས་ཡི་གེ་འཕྲོད་དེ་དེ་ནས་ཁོང་ཡི་གེ་ཅིག་སིལ་བ། དེ་ནས་ད་ཡི་གེ་ནང་ད་ཐུས་པ་ག་ཁྱོད་རང་ཁམས་བཟང་ཡོད་པའི་རེ་བ་ཡོད། ང་ཨ་མ་རྒན་མོ་ད་བུ་སྐྱེས་པའི་སྐྱེས་ཟིན་ཆོག། འོ་ད་ཡུལ་ལ་དེ་ནས་ཁྱོད་རེ་བཏང་མཁན་ནི་མཐུ་ཡི་རྟགས་ཡང་ཐོན། མི་35་བསད། དེ་སོང་པ་སང་ད་ཡུལ་པ་ཡི་ངོས་ནས་ད་རུང་ང་ཞ་མ་སྡུག་པོ་བཏང་འདུག། དེ་སོང་པ་སང་ད་རུང་སེར་བ་དེ་ནས་གྱང་རིམ་དགུ་ཡོད་མཁན་ཅིག་ཕོབ། དེ་ནས་ང་ཨ་མ་རྒན་མོའི་བསམ་པ་འགྲུབ་སྟེ་ཡིན། ཟེར་ཞིག་བྲིས་ཏེ་ཅི་ད། ད་དེ་ཙམ་མ་ཡིན་པ་ད་ཡུལ་པ་ཡི་ངོས་ནས་དེ་ནས་ཁྱོད་རང་རྩ་ལ་བཏང་སྟེ་སྔ་ལ་ཁྱོད་རང་བསད་དེ་སྟིང་ནས་དེ་ནས་ངའང་བསད་ཅེས་ཟེར་དེ་ཚོ་གི་གྲབས་ཤིག་བཅོས་ཏེ་འདུག། དེ་སོང་པ་སང་ཁྱོད་རང་ད་གཟབ་གཟབ་བཅོས་ཟེར་ཏེ། དེ་ནས་གལ་ཏེ་ཁྱོད་རང་རྒྱག་ཆ་དེ་མེད་ན་དེ་ནས་འོ་དེ་ལུང་པ་ཁ་བྱང་དུ་ལྟ་བ་སྤྲིན་ནག་པོ་ལྡིང་མཁན་སྐར་མ་སྨིན་དྲུག་ཤར་མཁན། འོ་དེ་ཡོང་ན་ང་དང་ཉིན་མཚན་བདུན་ཡོད། འོ་དེ་ནས་རྒྱག་ཅི་དགོས་དགོས་ཁྱོད་རང་འོང་ཅེས་ཡོད། གལ་ཏེ་ཁྱོད་རང་རྒྱུས་མ་ཆ་ན་ལུང་པ་དེའི་ནང་རྣལ་འབྱོར་པ་ཁོ་རང་བཞུགས་སུ་ཡོད། འོ་གཞན་མ་སུའང་མ་དྲིས། རྣལ་འབྱོར་པ་ཁོ་རང་དྲིས་ཟེར་ཏེ་ད་དེ་ཟུག་ཞིག་ཡོད་ཅེས་འདུག། དེ་ད་ཅི་ཡི་གེ་དེ་སེ་ར་ཅིག་ཨ་མ་ཧྲན་ཏེ་དྲན། དེ་ནི་རྒྱག་ནི་ཆད། ད་ལུང་པ་དང་གཉེན་ཚན་ཡོད་ཟེར་མཁན་དེ་འོ་ནི་ཅང་རྒྱུས་མ་སོང་། ཡི་གེ་དོན་དག་མ་གོ་བ་སོང་། མ་ནི་ངུས་ཏེ་བཞུགས་ས་བཞུགས་ས་ནི་ཅང་ཟེར་ཞིག་ངུས་ཏེ། དེ་ནི་དེའི་སྟེང་ནས་རྣལ་འབྱོར་པ་དེ་ཁོང་དྲིས་ཀྱག། ཉེ་རང་དེ་ནི་ངའི་གཉེན་ཚན་ཡོད་ཟེར་མཁན་པོ་རྒྱུས་ཡོད་ད་ཟེར་ཀྱག། ང་ནི་འོ་ཟེར་རྒྱུས་མེད། ཁྱོད་རང་གཉེན་ཚན་ཡོད་མཁན་ནི་ད་ང་རི་གུང་ཐང་མ་ནི་འོ་ང་གཞན་རྒྱུས་མེད་ཟེར་ཀྱག། ད་ཉེ་རང་ལུང་པ་ཅི་ཡིན་ཟེར་ཀྱག། ངའི་ལུང་པ་ནི་དབུས་གཙང་ཕྱོགས་ཡིན་ཟེར་པ། འོ་དེ་ནི་ད་ཉེ་རང་ཙ་གི་ཁ་བཞུགས། ང་དག་ས་ལོག་སྟེ་ཡོང་ཡིན་ཟེར་ཏེ་དེ་ནི་ཡི་གེ་བོ་བླ་མ་ལྟ་ན་ཁྱེར་ཀྱག། དེ་ནི་བླ་མས་ཡི་གེ་ཅིག་གཟིགས་ཏེ། ཐུས་པ་ག་ཁྱོད་རང་ཨ་མ་དེ་མ་ཞེ་སྡང་ཆེན་མོ་ཞིག་ཡོད་ཅེས་འདུག། ཨ་མི་དེ་ཙམ་ཞིག་བསད་དེ་དེ་ནི་ད་རུང་སེ་ར་ཕོབ་ཟེར་ཏེ་འདུག། དེ་ནི་ཁྱོད་ཨི་ནང་ནས་གཉེན་ཚན་ནི་དེ་ཟུག་ཞིག་ཡོད་ཟེར་འདུག་པ། དེ་གཉེན་ཚན་ག་ནས་ཡོད་ཟེར་ཏེ་དྲིས་ཀྱག། དེ་ནི་རྗེ་བཙུན་མི་ལ་རས་པས་ང་ལ་དེ་ཟུག་ཡོད་མཁན་ཞིག་ནི་མ་ཚོར། དེ་ནི་ཡི་གེ་ནང་ནས་འོ་ཟུག་ཞིག་ཨ་མས་བྲིས་ཏེ་འདུག། དེ་ནི་རྣལ་འབྱོར་པ་ཁོང་ང་དྲིས་པིན་པ་ནི་ཁོང་ནི་ཅང་རྒྱུས་མི་འདུག་ཞུས་ཀྱག། དེ་ནི་བླ་མ་ཁོང་རང་གསང་ཡུམ་ཞིག་ཡོད་ཅེས་འདུག། ཡེ་ཤེས་ཀྱི་མཁའ་འགྲོ་མཚན་དང་ལྡན་པ་དེ་ནི་གསང་ཡུམ་རྒྱ་ལ་ཞིག། དེ་ཁོང་ང་ཡི་གེ་དེ་སལ་པ་དེ་ནི་ད་ས་ཁོང་གསང་ཡུམ་དེ་ཡི་གེ་དང་ཅིག་སིལ་ལ་མཛད་དེ། འོ་ད་ཐུས་པ་ག་ཁྱོད་རང་འོ་དེ་རྣལ་འབྱོར་པ་དེ་འབོད་དེ་ཁྱོང་ཟེར་ཀྱག། དེ་ནི་རྣལ་འབྱོར་པ་འབོད་དེ་ཁྱོང་ཟེར་པ་དེ་གསང་ཡུམ་མས་མེ་ཆེན་མོ་བཏང་། དེ་ནི་ཆང་མང་པོ་བླུགས་ཏེ། དེ་ནི་ར་རོས་ཞུ་ཀྱག། དེ་ནི་ར་རོས་ས་ཅིག་དེ་ནི་རྣལ་འབྱོར་པ་དེ་གོས་གོན་མཁན་པོ་ཕུད་དེ། དེ་ནི་གསང་ཡུམ་མས་དེ་ནང་ནས་གསེར་གུན་ལྷན་པ་བཀྲོལ་ཏེ་གསེར་གུན་བཏོན་ཏེ་ལྷན་པ་ཡང་སྔན་མ་བཙུགས་རྒྱབ་ཏུ་དེ་ནང་བཞིན་ལྷན་པ་བཙེམས་ཏེ་ཡང་རྣལ་འབྱོར་པ་དེ་གོན་ཀྱག། དེ་ནི་རྣལ་འབྱོར་པ་དེ་ཕང་བ་ལམ་བཅུག་སྟེ། དེ་ནི་གསང་ཡུམ་མས་གསེར་སྲང་བདུན་ཡོད་མཁན་པོ་རྗེ་བཙུན་མི་ལ་གནང་ཀྱག། དེ་ནི་རྗེ་བཙུན་མི་ལ་རས་པས་ཞུས་ཀྱག། འི་གསེར་སྲང་ག་ནས་ཐོབ་ཟེར་ཞུས་ཀྱག། འོ་འི་གསེར་སྲང་འོ་དེ་རྣལ་འབྱོར་པའི་གོས་སི་ནང་ནས་སྦས་ཏེ་འདུག། ཐུས་པ་ག་ཁྱོད་རང་དེ་ནི་ཨ་མ་མ་གྲུང་པོ་ཞིག་ཡོད་ཅེས་འདུག། དེ་ནི་ད་ལུང་པ་ཁ་བྱང་དུ་ལྟ་བ་ཟེར་ཅེས་པོ་ཉི་མ་ཁོ་དེ་གོས་སི་ནང་ཁོ་ཉི་མ་མ་ཤར་བ་སང་ཁ་བྱང་དུ་ལྟ་བ་ཟེར་ཏེ་ནག་དོན་དག་དེ་ཡིན་ནོག་ཟེར་འདུག། དེ་ནི་སྤྲིན་ནག་པོ་ལྡིང་མཁན་ཟེར་ན་ནི་སྤྲིན་ནག་པོ་ནི་འོ་དེ་ལྷན་པ་ནག་པ་ཟེར་ཏེ་ནོག། དེ་ནི་སྐར་མ་སྨིན་དྲུག་འཆར་མཁན་ཅིག་ཡོད་ཟེར་ཅེས་པོ་ནི་འོ་དེ་སྐུད་པ་སྐར་མ་སྨིན་དྲུག་ཙོགས་བཙེམས་ཏེ་ཡོད་པ་སང་དེ་ཡ་ཟེར་ཏེ་ནོག། དེ་ནི་དེ་ཡོག་ག་གཉེན་ཚན་བདུན་ཡོད་ཟེར་ཅེས་པོ་ནི་གསེར་སྲང་བདུན་པོ་ཟེར་ཏེ་ནོག། དེ་ནི་ཁྱོད་རང་རྒྱུས་མ་ཆ་ན་རྣལ་འབྱོར་པ་ལུང་པ་དེ་ན་རྣལ་འབྱོར་པ་བཞུགས་ཏེ་ཡོད་ཟེར་ན་སུའང་མ་དྲིས་ཟེར་ཅེས་པོ་ད། གསེར་བོ་རྣལ་འབྱོར་པ་ཁོ་རང་ས་ཡོད། གཞན་མ་ག་རང་མ་ཚར་ཁོ་རང་ས་ཡོད་ཟེར་ཅེས་དོན་དག་འདུག་ཟེར་ཀྱག། དེ་ནི་དེ་ཟེར་ཅིག་ད་བླ་མས་འོ་ཁྱེད་ཅག་བུ་མོ་གུན་བློ་རྣོན་པོ་ཡོད་ཀྱག་ཟེར་ཅེས་མ་བདེན་པ་ཡིན་ཅེས་འདུག་ཟེར་ཏེ་མ་ཐུགས་ཤིན་ཏུ་དགྱེས་པ་དེ་ཚོ་མཛད་ཀྱག། དེ་ནི་རྗེ་བཙུན་མི་ལ་རས་པས་རྣལ་འབྱོར་པ་དེ་ཡ་གསེར་ཞོ་གང་སལ་ཀྱག། ནི་གསང་ཡུམ་ཁོང་རང་གསེར་ཞོ་བདུན། དེ་ནས་བླ་མ་ཁོང་རང་གསེར་སྲང་གསུམ་ཕུལ་ཏེ། ད་ངའི་ཨ་མ་ད་རུང་སེ་ར་ཕོབ་ཟེར་ཏེ་འདུག། དེ་སོང་པ་སང་སེ་ར་གདམས་ངག་དེ་ཚོ་སལ་ལ་མཛད་ཞུས་ཀྱག། ད་སེ་ར་ཁྱོད་རང་སེ་ར་དགོས་ས་ཡོད་ན། འོ་ཁྱོད་རང་བླ་མ་གཡུང་སྟོན་ཁྲོ་རྒྱལ་ས་ཆ་དགོས་ས་ནོག་གསུངས་ཏེ། དེ་ནས་བླ་མའི་ཡི་གེ་དང་ཕྱག་རྟེན། འོ་ཕྱག་རྟེན་དང་མཉམ་པོ་བསྐུར་ཏེ། དེ་ནས་ཁོང་ད་སྔ་ནས་ཁོང་རང་སྔ་ནས་བླ་མ་དེ་བླ་མ་གཡུང་སྟོན་ཁྲོ་རྒྱལ་བཞུགས་ས་ཡིན། དེ་ནས་ཡར་ཀླུང་སྐྱུར་པོ་གྲོང་ཟེར་ས་ཕེབས་ཀྱག། ད་ཡིན་ནི་མ་དེ་རིང་ད་དགོང་མོ་སོ་མ་ཡིན་ན་ཡི་ཚོགས་པ་དང་ཤ་དེ་ནོག་ཡ་ལེ། ཨེ་ནི་ད་ཡིན་ནི་མ་ད་གང་ལྟར་ཁོང་དེ་དེ་ཟུག་ཟེར་བ་སང་དེ་ནས་ཁོང་ད་ཡར་ཀླུང་སྐྱུར་པོ་ཟེར་ས་ད་སྔ་ནས་བླ་མ་ཡོད་ས་ཁོང་ཕེབས་ཀྱག། ཨེ་ནི་དེ་དེར་ཕེབས་ཏེ་དེ་ནས་བླ་མ་མཇལ། དེ་ནས་བླ་མ་གསེར་སྲང་གསུམ་ཕུལ། དེ་ནས་བླ་མ་ཡི་གེ་དེའང་བསྟན། བསྟན་ཏེ་དེ་ནས་འོ་དེ་སེ་ར་གདམས་ངག་སལ་ལ་མཛད་ཞུས་པ། དེ་ནས་མཐུ་སལ་ཏེ་དེ་ནས་ཁོ་མཐུ་གོ་ཆོད་ས་གསུངས་ཀྱག། འོ་མཐུ་གོ་ཆོད་དེ་དེ་ནས་མི་35 འོ་མཐུ་བཏང་སྟེ་བསད། ད་ད་རུང་ཨ་མའི་སེ་ར་གོ་སེ་ར་ཞིག་ཕོབ་ཟེར་ཏེ་འདུག། དེ་ཚོ་ཞིག་ཡི་གེ་ཞིག་སླེབས། དེ་སོང་པ་སང་ངེད་རང་སེ་ར་གདམས་ངག་ཞིག་སལ་ལ་མཛད་ཞུས་ཀྱག། འོ་ཁྲིག་རག། དེ་ནས་ཁྲིག་རག་གསུངས་ཏེ་དེ་ནས་སེ་རའི་གདམས་ངག་སལ་ཀྱག། དེ་ནས་སེ་རའི་གདམས་ངག་སལ་ཏེ་དེ་ནས་ད་སྒྲུབ་ཁང་རྙིང་པ་ཞིག་ཅིག་འདུག། དེ་རུ་དེ་ནས་ཞག་བདུན་སྒྲུབ་མཁན་ཅིག་འདུག། དེ་ནས་ཞག་བདུན་སྒྲུབ་པ་ཅིག་ཞག་བདུན་ནས། འོ། ད་ཞག་བདུན་པའི་ཞག་ག་དེ་ནི་ དག་ས་ཁོང་རང་ཐུན་བཏང་ས་དེ་ན་དེ་ནི་སྤྲིན་འཁྲིགས་གློག་འཁྱུག་འབྲུག་ལྡིར་དེ་ནི་གཟའ་རཱ་ཧུ་ལེ་སྐད་དེ་ཟུག་དོན་ན་ཅི་ད་དེ་སོང་གོ་སོང་ད་མཐུ་སྒྲུབ་ཅེས་སི་རྟགས་ཙོགས་ལ་དོན་དེ་ཅི་འདུག་པ། དེ་ནི་ཁོང་རང་ཐུགས་བསམ་ལ་ད་ངས་ཟེར་བ། འོ་ད་ནང་བཏང་ཆོག་ཅེས་འདུག་བསམ་དེ་ཟུག་ཞིག་བསམ་སྟེ་ད་གང་ལྟར་མཚམས་གྲོལ་ཀྱག། དེ་ནས་བླ་མས་ད་བླ་མས་ཡང་ད་ཁྱོད་རང་སེ་ར་ད་ན་བཏང་ཐུབ་ཅེས་འདུག། དེ་ནས་ཁྱོད་རང་དེ་ཡུལ་ན་དག་ས་ལོ་ཏོག་ཙམ་ཞིག་སྨིན་ཏེ་ཀྱག་གསུངས་ཀྱག། ད་དག་ས་ལོ་ཏོག་ཅི་ལོ་རྩྭ་འོན་ལྗང་བ་འོན་སྐྱེས་ཏེ་ད་ཕུག་རོན་ནུབ་ཙམ་ཞིག་མ་ནེ་མེད་ཀྱག། མ་ཆེན་མོ་མེད་ཀྱག་ཞུས་ཀྱག། འོ་དེ་ནི་དག་ས་ཙེ་ཞིག་མ་བཏང་ཙ་ན་བཏང་ན་ཙེ་སྔ་ཆ་ཅེས་འདུག། ཙེག་ཤིང་གསུངས་ཀྱག། ཙེག་ཤིང་དེ་ནི་ཡང་ད་ཟླ་བ་ཁ་ཅིག་དེ་ནི་ཡིན་མཁན་མ་ནེ་དེ་ནི་ཡང་བླ་མས་ད་ཙམ་ཞིག་སོང་སྟེ་ཀྱག་ཟེར་ད་ལོ་ཏོག་གུན། ད་ཨ་ཟུག་ཅི་ལོ། སྙེ་མ་གུན། ད་ནས་ཡིན་ན་ནས་སི་སྙེ་མ། གྲོ་ཡིན་ན་གྲོ་སི་སྙེ་མ་ཐོན་ཏེ་ཀྱག། འོ་སྙེ་མ་ཐོན་ཏེ་ཀྱག་ཞུས་ཀྱག། འོ་ཁྲིག་ད་སེ་ར་བཏང་ཅེས་དུས་ཚོད་རན་ཏོག་ཁྱེད་ཅག་གཉིས་ཀ་ཁྱོད་རང་སོང་ཟེར་ཀྱག། དེ་ནི་ཁོང་ཡ་ཏོ་ཨ་སྔོན་ལ་དེ་ནི་གྲྭ་པ་རྟ་སང་བང་མགྱོགས་པ་ཞིག་དེ་ནི་གླང་པོ་ཆེ་སང་ཤེད་ཆེ་ཞིག་ཡོད་ཀྱག་པ། དེ་ཁོང་ཡང་དེ་ནི་ཡ་ཏོ་ཨ་བཏང་ཀྱག་ཁྱེད་ཅག་གཉིས་ཀ་སོང་ཟེར་ཏེ། དེ་ནི་ཁོང་གཉིས་ཀ་ད་རྣལ་འབྱོར་པ་ཡིན་མཁན་ཙོགས་བཅོས་ཏེ་དེ་ནི་འོ་ཁོང་རང་ཡུལ་ལ་ཕེབས་ཀྱག། དེ་ནི་ད་ཡུལ་ལ་ནི་མ་ནི་སྔོན་ལ་ཨི་སང་སྔོན་ལ་དེ་ནི་མ་ནི་བྱུང་མ་མྱོང་མཁན་ནི་དེ་ནི་སྟོན་ཐོག་བཟང་པོ་མ་སྟོན་ཐོག་ལེགས་པོ་ཞིག་བྱུང་ཟེར་ཀྱག། དེ་ནི་ད་ཁོང་ནི་སྔ་ས་བཏང་གི་ཙོགས་ཤིག་ཐུག་སྟེ་ཅི་འདུག། ད་ཐོ་རེ་ནང་ཙོགས་ཤིག་ནང་ས་སྔ་ས་བཏང་ཅེས་ཐུག་སྟེ་ཅི་འདུག། དེ་སོང་པ་སང་དེ་ནི་ཁོང་གཉིས་དེ་ལུང་པའི་ཕུ་ཞིག་ཡ་སོང་སྟེ་དེ་ནི་ཁོང་ད་སེ་ར་བཏང་ཅེས་སི་ཕི་ཡ་ཐུན་བསལ་ཀྱག། དེ་ནི་ཐུན་བསལ་ཏེ་འོ་སྔགས་བསགས་ཀྱག་བཞུགས་ཀྱག། དེ་ནི་ཙམ་ཞིག་སྔགས་བསགས་ན་ཡང་ནམ་མཁའ་མ་ནི་སྤྲིན་ཆུན་ཅིག་ཡང་མ་ནི་བྱི་བའི་རོ་ཙམ་ཡང་མ་ཧོར་ཀྱག། མ་ནི་མ་ནམ་ལག་མོ། དེ་ནི་མ་ནི་ཁོང་གི་དེ་ནི་ཆོས་སྐྱོང་སྲུང་མ་གུན་ནི་མིང་ནི་འབོད། དེ་ནི་ཡུལ་མི་གུན་ནི་ཁོང་ང་སྡུག་པོ་བཏང་སོང་གུན་མ་ནི་སྐད་ཆེན་མོ་བཏོན་ཏེ་གང་ལྟར་ཆོས་སྐྱོང་སྲུང་མ་གུན་ལ་བཤད། དེ་ནི་ཁོང་ད་ཅིག་བརྡབ་ཅེས་ཤིག་དབང་ཆེ་རུ་ད་བེམ་པོ་བརྡབ་ཅེས་ཟེར་ཏེ་དེ་བརྡབས་ཏེ་དེ་ནི་མང་པོ་ངུས་ཀ་ནི་ཅི་འདུག། འོ་ད་སེ་ར་ཕབ་རོགས་ཅེས་ཟེར་ཏེ་ད་ཆོས་སྐྱོང་སྲུང་མ་གུན་དེ་ཚོ་སྐྱོར་ཀ་ནི་ཅི་འདུག། དེ་ནི་དེ་ཚོ་མང་པོ་ངུས་ཏེ་སྐྱོར་པ་སང་ད་ནམ་ལ་གློ་བུར་དུ་ཁོང་སྤྲིན་བསམ་གྱིས་མི་ཁྱབ་པ་མང་པོ་ནག་པོ་སྤྲིན་ནག་པོ་ཟུག་འཁྲིགས་ཏེ་དེ་ནི་སྐད་ཅིག་དེ་ཉིད་ལ་དེ་ནི་མ་ནི་འབྲུ་སྣ་གཅིག་ཀྱང་མིག་གིས་མི་མཐོང་ཅེས་དེ་ཟུག་ཞིག་མ་ནི་སེ་ར་གྱང་རིམ་པ་གསུམ་ཡོད་མཁན་ཅིག་བབས་ཀ་ནི་ཅི་འདུག། དེ་ནི་ཀྱི་རི་ཐམས་ཅད་ཁོ་གྲོག་པོ་ཚོ་ཆུ་གྱུར། དེ་ནི་ཡུལ་ན་ནི་ད་མ་ནི་འབྲུ་ཟེར་ཅིག་མ་ནི་འབྲུ་གཅིག་ཡང་མིག་གིས་མི་མཐོང་མཁན་དེ་ཟུག་སོང་སྟེ་ཅི་འདུག། དེ་ནི་ཡུལ་མི་གུན་དེ་ནི་ཅི་ངུར་མང་བཏང་ཡང་སྐྱིད་ལེན་ཅི་འདུག། དེ་ནི་དེའི་སྟེང་ནས་མ་ནི་ཆར་པ་ཧྲམ་ཏེ་རྒྱབ་མཁན་ཅི་འདུག། རླུང་ཧྲམ་ཏེ་རྒྱུག། དེ་ནི་ཁོང་གཉིས་ཀའང་ད་གྲང་མོ་ཚོགས་སོང་པ་སང་བྲག་ཕུག་ཅིག་གི་ནང་ད་དེ་མེ་ཞིག་བཏང་སྟེ་ཙིག་ད་དེ་ཅི་འདུག། དེ་ནི་དེ་ད་དེ་ཡོད་ས་ནས་ད་ཡུལ་ལས་དེ་བུ་ཚ་གུན་རྔོན་པ་ད་རི་དྭགས་བསད་ད་སོང་སྟེ་ལོག་སྟེ་ཆ་ཅི་འདུག་ཡུལ་ལ། དེ་ཁོང་གཉིས་བཞུགས་སའི་ད་ཁོང་གཉིས་བྲག་ཕུག་ཞིག་ན་བཞུགས་ཏེ་ཀྱག་པ་དེའི་མདུན་ཆ་ཅི་ད། དེ་ཁོང་སྤེ་ར་བཏང་ཚུགས་ད་ཡི་ཐོས་པ་གི་ང་ཏང་སྡུག་པོ་བཏང་ཚུགས་སུ་ཡང་མ་བཏང་། སྔོན་ལ་དེ་དེ་ཙམ་ཞིག་མི་མང་པོ་བསད། ད་ད་ལོ་མ་ནི་འབྲུ་མིག་གིས་མི་མཐོང་མཁན་བཅོས་མཁན། ད་ཁོ་ལག་པ་ཞིག་ཐུབ་ན་ནི་མ་ནི་སོན་ཏེ་སྙིང་བཏོན་ཏེ་ཤ་ཁམ་རེ་དང་ཁྲག་ཐིགས་པ་རེ་རེ་མ་འཐུང་ན་མ་ནི་སེམས་ཚིམ་ཅེས་མེད་ར་ཟེར་ཏེ་ཆ་ཚུགས་ཚང་མ། དེ་ནི་དེ་ཕུག་གི་མདུན་ན་ཆ་ཟ་ནི་ཕུག་གི་མདུན་ན་ད་ལོག་སྟེ་ཆ་ཚུགས་ཁོང་ནི་ཡུལ་ལ། དེ་ནི་དེ་ནང་ད་རྒན་པ་ཁ་ཅིག་ཁ་རོག་འདུག་ཁ་རོག་འདུག། ཨ་ནི་བྲག་ཕུག་ནང་ནི་དུད་པ་ཞིག་ཐོན་འདུག། མི་ཞིག་འོ་ཅི་འདུག་ག་ནས་ཟེར་མཁན་ཅིག་ད། དེ་ནི་གཞོན་པ་ལ་ཟེར་ཚུགས་ད་ཏན་ཏན་ལ་ཡིན་ད་ཁོ་ཐོས་པ་གི་ཁོ་རང་ཡིན་འགྲོ། འོ་ད་ཁོ་ང་ཏང་དག་ས་མ་མཐོང་ཡིན་རོགས། ང་ཏང་ཡུལ་ལ་ལོག་སྟེ་སོང་སྟེ་དེ་ནི་ཡུལ་མི་ཚང་མ་ཁྲིད་དེ་གྱུར་རེད། ཁོ་དམག་རྒྱབ་སྟེ་སད་ཡིན་ཟེར་ཏེ། ཨ་ནི་ཁོང་ཡུལ་ལ་ལོག་སྟེ་སོང་མཁན་གྱི་ད་ཡུལ་ལ་ལོག་སྟེ་སོང་། དེ་ནི་ད་ཁོང་ངི་དེ་མཛའ་བོ་དེ་སེ་ཟེར་ཚུགས་ད་ཚུར་པ་ག་ཁྱོད་རང་སྔོན་ལ་སོང་། ང་ཁྱོད་རང་ཡིན་མཁན་ཚུགས་བཅོས་ཏེ་དེ་ནི་ཁོང་ལ་ད་ཙེ་འཇིགས་རི་ཞིག་ཕུལ་ཏེ་ཡོང་ཡིན་ཟེར་མཁན་ཅིག་འདུག། དེ་ནི་ང་ཏང་གཉིས་ཀ་ཞག་བཞི་སི་སྟིང་ནི་ད་དིང་རི་ཟེར་ས་ས་ཆ་ཞིག་རྒྱག་པ་དེ་ན་ད་མགྲོན་ཁང་ཞིག་ཅི་ད་དེ་རུ། དེ་ལུང་པ་དེ་ན་མགྲོན་ཁང་ཟེར་ན་ད་གང་ལྟར་གེ་སི་ཧའུ་སི་ཙོགས་སུ་ཞིག་ཅི་འདུག་པ། འོ་དེ་ན་ང་ཏང་ཉིན་བཞི་སྟིང་ནི་འོ་དེ་ན་འོ་དེ་ཀ་འཛོམས་ཡིན་ཟེར་མཁན་ཅིག། དེ་ནི་ཁོང་ད་ཁོང་ཡ་དོ་དེ་མ་ནི་ཡང་ཅི་ལོག་ཟུག་ད་བང་མགྱོགས་བཏང་ཐུབ་མཁན་བང་མགྱོགས་རྟ་སང་མགྱོགས་པ་རྒྱུག་ཐུབ་མཁན་དེ་ན་ཙོགས་ད་ཤུགས་ཟེར་ན་གླང་པོ་ཆེ་སང་ཤུགས་ཆེ་དེ་ཟུག་ཡོད་པ་སང་མ་ནི་ད་འཇིགས་ཤེས་ཤིག་ཅང་མི་བྱེད་འདུག། དེ་ནི་ཁོང་ད་ཨ་མ་དང་ཐང་ཅིག་ཐུག་ན། ཅི་ག་ཆ་ཅི་ར་ཡིན་ནའང་ད་ཅི་ཆ་ད་དེ་ཚོ་ཡོད་གང་ཨ་མ་དང་ཐུག་ཉིན་ཅིག་གང་ལྟར་ཐུག་འདོད་ཞིག་ཡོད་ཅེས་འདུག། ཡིན་ནའང་ད་ཁོ་དགྲ་ལ་འཇིགས་ཏེ་དགྲ་བོ་འཇིགས་ཏེ་དེ་ནི་ཁོང་ད་མགྱོགས་པ་བྲོས་ཡ་ཚོ་ཤོར་ཏེ་སྐྱོད་མཁན་ཡིན་ཅེས་འདུག། གཉའ་ནང་ཟེར་ས་ཡུལ་དེ་སྐོར་ཡིན་ཅེས། དེ་ནི་དེ་སྐོར་དེ་ཆ་ཟེར་ནི་དེ་ནི་ཁོང་རྐང་པ་རྗེ་བཙུན་མི་ལ་ཁོང་རྐང་པ་ཁྱི་སི་འཐམ་མཁན་ཡིན་ཅེས་འདུག། དེ་ནི་ཁྱི་སི་འཐམ་པ་སང་དེ་ནི་ཁོང་གཉིས་ད་ཞག་བཞིའི་སྟིང་ནི་འོ་དེ་དིང་རི་ཟེར་ས་མགྲོན་ཁང་འཛོམས་ཡིན་ཟེར་ས་དེ་ཞག་དུས་ཚོད་ལ་གང་ལྟར་སླེབས་མ་ཐུབ་མཁན་ཅིག་འདུག། ད་དེ་ཟ་ནི་ཁོང་ཡང་དེ་མཛའ་བོ་དེ་ཅི་བཅོས་ཀྱག་ཟེར་ན། ད་ཁོང་དེ་ག་འདུག་པ་སང་ད་ཡུལ་པ་བོ་ནི་དམག་སླེབས་ཏེ་དམག་ཡང་མ་ནི་སྐོར་བཏང་ཀྱག་ཆ་ས་མེད་མཁན་བཅོས་ཏེ། དེ་ནི་ཁོང་དེ་ནི་ཁོ་སྟོབས་ཆེན་མོ་དེ་ནི་ཅི་བང་མགྱོགས་ཆེན་མོ་ཡོད་པ་སང་སྐོར་ཏེ་ཡོད་ན་ཡང་དེ་དཀྱིལ་ནས་དཀྱིལ་བཤགས་ཏེ་ནི་དོན་ཏེ་ཡོང་ཀྱག། དེ་ནི་ད་ཤོར་ཟ་ནི་ད་ཁོང་ཡུལ་མི་ཁོ་དང་ཉེ་མོ་སླེབས་ཟ་ནི་ཁོང་མགྱོགས་པ་རྒྱུགས་ཏེ་ཆ་ཀྱག། ཡང་ཐག་རིང་སླེབས་ཟ་ནི་ཡང་ཀུ་ལེ་ཡ་ཆ་ཀྱག། དེ་ནི་ཁོང་ནི་ད་ཅིག་མེ་མདའ་ཙོགས་ད་ཅིག་གྲི་ཙོགས་དེ་ཚོ་མཚོན་ཙོགས་རྒྱབ་ཟ་ནི་ཁོང་དེ་ལན་ལ་དེ་ནི་རྡོ་ཆེན་མོ་དེ་ཚོ་ཁུར་ཏེ་རྒྱབ། དེ་ནི་ཁོང་ཡང་ད་སྐད་ཆེན་མོ་ཕིངས་ཏེ། འོ་ད་ཁྱེད་ཅག་སྒེར་རེ་དེ་ནི་གནོད་པ་བཅོས་ན་དེ་ཡང་ངས་མཐུ་བཏང་སྟེ་ཡིན། འོ་དེ་ནི་ངས་སྔན་མ་ད་མི་དེ་ཙམ་ཞིག་བསད། ད་རུང་ཁྱོད་ཅག་སྙིང་མ་ཚིམ་ས་ཡིད་མ་ཚིམ་ས། ད་ད་རུང་ངས་མ་ནི་ཁྱོད་ཅག་ལོ་ལེགས་པོ་དེ་ནི་སྟོན་ཐོག་རྒྱ་ལ་བོ་མིག་གིས་མི་མཐོང་མཁན་བཅོས། ད་རུང་ཁྱོད་ཅག་འོ་ནི་སྙིང་མ་ཚིམ་ས། ད་རུང་ཡང་ཁྱོད་ཅག་ངའི་ཨ་མ་དང་སྲིང་མོ་གཉིས་ཀ་ཡ་ཤ་མ་བཅོ་ན་ངའི་ཨི་ལུང་པ་ཨི་བོ་དེ་ནི་མ་ནི་ཅི་ལོ་རྩ་མེད་བཅོ་ཡིན། མི་གཅིག་ཁྱི་གཅིག་མེད་མཁན་བཅོ་ཡིན་ཟེར་ཏེ་ད་དེ་ཚོས་གང་ལྟར་ཁོང་ལ་འཇིགས་རི་བསྐུལ་ཀྱག། དེ་ནི་ཁོང་དེ་ཚོས་འཇིགས་རི་བསྐུལ་ལ་ཅིག་དེ་ནི་ཁོང་ད་གཅིག་གིས་གཅིག་ག་སྙད་འགེལ་བཏང་ཚུགས། ད་ཁྱོད་རེ་བྱས་ཏེ་ཡིན་ཁྱོད་རེ་བྱས་ཏེ་ཡིན་ཟེར་ནས་གཅིག་གིས་གཅིག་ག་སྙད་འགེལ་བཀལ་ཏེ་དེ་ནི་ཁོང་ལོག་སྟེ་སོང་མཁན་ཅིག། ཁོང་ལོག་སྟེ་སོང་། ཁོང་ད་གང་ལྟར་འཇིགས་མཁན་ཅིག་ད་མི་ལ་ཨ་ཟུག་ད་འོ་དེ་ཟུག་ཟེར་བ། ད་ཁོང་ནི་ད་ད་ས་ཁོང་གི་མཛའ་བོ་དེ་རྗེ་བཙུན་མི་ལ་ཡིན་མཁན་བཅོས་ཏེ་ནོག་པ། པ་ད་མ་ཆ་ནོག། དེ་སོང་པ་སོང་ད་འོ་ཁོང་དེ་འཇིགས། དེ་ནི་ཚང་མ་ལོག་སྟེ་སོང་། དེ་ནི་ཁོང་གི་མཛའ་བོ་དེ་ཁོང་སང་སྔོན་ལ་རྗེ་བཙུན་མི་ལ་སང་སྔོན་ལ་དིང་རི་ད་ཅི་མགྲོན་ཁང་སླེབས་ཏེ་འདུག། དེ་དེ་སླེབས་ཏེ་འོ་དེ་ནི་དེ་མགྲོན་ཁང་དེ་བདག་པོ་འོ་རྣལ་འབྱོར་པ་ཟུག་ཞིག་སླེབས་ས་ཟེར་ཏེ་དྲིས་པ། དེ་ཟུག་ཞིག་ཅང་མ་སླེབས། དེ་ནི་ཁྱེད་ཅག་ད་སྐྱུར་མ་ཐད་མཁན་ནི་ན་རྣལ་འབྱོར་པ་འོ་སྐྱུར་མ་ཐད་མཁན་ནི་ན་ཨ་ཁ་ནི་ཆང་སྟོན་ཅིག་འདུག། དེ་སོང་ཀོ་རེ་མེད་ན་ཆང་འཐུང་ཅེས་ཟེར་ཀོ་རེ་ངས་གཡར་ཡིན་ཟེར་ཀྱག། དེ་ནི་དེ་ཀོ་རེ་ཁུར་ཏེ་འོ་ཆང་སྟོན་ཡོད་ས་སླེབས་མཁན་ཡིན་ཅེས་འདུག། དེ་ནི་ཆང་སྟོན་ཡོད་ས་རྗེ་བཙུན་མི་ལའང་དེ་སླེབས་ཏེ་ཅེས་འདུག། དེ་ནི་ཁོང་ཡིན་ས་དེ་ག་འཛོམས། འཛོམས་ཏེ་དེ་ནི་ཁོང་ཡ་ཏོ་ཟེར་ས་ཚུགས་ཉེ་རང་ཐུས་པ་ག་ཁྱོད་རང་ངེ་སང་སྔན་ལ་ཨ་ཟུག་སླེབས་ཅེས་ཚོགས་ཡིན་ནོག་པ། དེ་ཅི་སོང་ད་ས་ཚོགས་པ་མི་སླེབས་ཅེས་ཟེར་ཤག། འོ་ང་དང་འོ་དེ་བསོད་སྙོམས་མ་སོང་སྟེ་རྐང་པ་ཁྱི་སི་འཐམས་ཏེ་སླེབས་མ་ཐུབ་ཟེར་ཤག། ད་རྒྱལ་ཏེ་རག་འགྲིག་ཅེས་རག་ཟེར་བ། དེ་ནི་ཁོང་གཉིས་ཀ་ལོག་སྟེ་ད་བླ་མ་འོ་ས་བླ་མ་ད་ཡར་ལུང་སྐྱུར་པོ་གྲོང་ཟེར་ས་བཞུགས་ས་དེ་ཀ་ལོག་སྟེ་སོང་ཤག། དེ་ནི་ད་དེ་སླེབས་པ་ཅིག་དེ་ནི་བླ་མས་ སོང་ཙུག། ད་ཁྱེ་ཞ་གཉིས་ཀ་ནག་ཧྲང་ཏེ་མཐོང་མཁན་ཅིག་འདུག་གསུངས་ཀྱག། དེ་ནི་བླ་མ་ཉེ་རང་ཙུག་མཁྱེན། ང་ཞའི་སྔོན་ལ་ནི་མི་སོང་ཉེ་ཞ་ནི་བླ་མ་ཉེ་རང་སར་སླེབས་ཏེ་མེད་འགྲོ། དེ་ནི་ཙུག་ཉེ་རང་མཁྱེན་ཞུས་ཀྱག། འོ་ད་དེ་ཆོས་སྐྱོང་སྲུང་མ་འོང་མདང་ཞལ་བསྟན་ཏེ་ཅོ་ངེལ་ཛ་བ་ཛོ་བ་དེ་ནི་ཞལ་བསྟན་ཏེ་སླེབས། དེ་ནི་ཁོང་ཆོས་སྐྱོང་སྲུང་མ་འོང་ནང་གཏང་རག་ཕུལ་ཏེ་ཡོད། ཟེར་ཏེ་མ་ནི་ཐུགས་དགྱེས་དགྱེས་ཙོགས་མཛད་ལ་ཅི་ད་གཏང་རག་ཟེར་ན་ཡང་ཁ་ཅིག་རྒྱུས་ཟེར་འགྲོ་ཁ་ཅིག་རྒྱུས་མེད་འགྲོ། གཏང་རག་ཟེར་ན་ད་ང་དང་ད་དཔེ་བོར་ན་ང་དང་དཔེར་ན་མི་ང་དང་མི་ཞིག་ག་ད་ང་དང་ལས་ཞིག་ཡོད་ན་དེ་མི་ཞིག་ག་ངའི་ཡ་ཏོ་ཡོང་རོགས་ཟེར་ཡོང་རོགས་བཅོལ་ཟེར་ཏེ་དེ་ནི་ཡ་ཏོ་བཅོལ་ཏེ་ཁྱོངས་ཏེ་དེ་ནི་ལས་ཚར་ཏེ་དེ་ནི་ད་ཁོ་ཁ་བཏགས་གོན་ཅེས་ཙོགས་དེ་ནི་ཅིག་པེ་ནེ་པེ་ནེ་ད་ཅི་ཟ་ཅི་འཐུང་ཅི་གོན་ཅི་ཙོགས་ཅི་ཡོད་ན་ང་ད་ཕུལ་ང་ཚོ་དེ་ཡ་ཏོ་ཅོ་མཁན་པོ་བཏང་རོགས་པ། འོ་ད་དེ་ཙོགས་ད་དག་སང་ཆོས་སྐྱོང་སྲུང་མ་འོ་ནི་ཁོང་ནི་ཡ་ཏོ་ཅོས་ཏེ་སེ་ར་ཕབ་ཏེ་རོགས་པ། ད་དེ་སེ་རྔན་པ་ཙོགས་ཟེར་ན་ཅི་ཟེར་ན་ད་དེ་ཕུལ་ཅེས་པོ་གཏང་རག་བཏང་ཟེར་ཏེ་ན་གཏང་རག། འོ་དེ་གཏང་རག་བཏང་སྟེ་ཡོད་ཟེར་ཏེ་དེ་ནི་བླ་མ་ཐུགས་དགྱེས་དགྱེས་མཛད་དེ་བཞུགས་ཏེ་ཅི་ད། དེ་ནི་ད་རྗེ་བཙུན་མི་ལས་འོ་ཟེར་ད་ངའི་དགྲ་བོ་ཀུན་དེ་ཚོ་གི་ད་མཐུ་བཏང་སྟེ་དེ་ནི་ལས་ནག་པོ་བསགས་ཟེར་མཁན་པོ་ད་དེ་ཡིན་གསུངས་ཀྱག། འོ་ད་ཡིད་ཚུགས་པ་ཅི་ནོག་ཟེར་ན་དེ་ནི་སྐུ་བལྟམས་པའི་མཛད་པ་སོང་སྟེ་ནོག། དགྲ་བོ་ཚར་བཅད་པའི་མཛད་པ་དེ་གཉིས་ཀ་སོང་སྟེ་ནོག་ཡ་ལེ། དེ་ནི་ཡིད་སྟེང་ནས་དེ་ནི་ཡང་ཐོ་རེ་ནས་ཀུ་ལེ་ཀུ་ལེ་ཉེ་ཞ་ཞུ་ཡིན། ཡ་ཇུ་དེ་ནི་ཡང་བསྔོ་བ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས། སྐྱེ་རྒ་ན་འཆིའི་རྦ་ཀློང་འཁྲུགས། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག་ཟེར་ཏེ་ད་ཨི་ཟ་ནས་ཐུགས་བསམ་གསལ་ཅེས་པོ། འོ་དེ་ནི་ངེད་རྗེ་བཙུན་མི་ལ་རས་པའི་རྣམ་ཐར་ཉན་ཅེས་འདི་ཡ་བརྟེན་ཏེ་དེ་ནི་དགེ་བ་ཅི་ཞིག་བསགས་ཏེ་ཡོད་ན་དེ་ཐམས་ཅད་དེ་ནི་སེམས་ཅན་ཐམས་ཅད་དེ་ཕི་ཡ་རྫོགས་པའི་སངས་རྒྱས་གོ་འཕང་ཐོབ་ཅེས་སི་ཕི་ཡ་དེ་ནི་བསྔོ་བ་བཅོ་བསྔོ་བ་བསམ་སྟེ་འོ་ད་དེ་ཚོའི་ཐུགས་བསམ་ཞིག་གསལ་ལ་མཛད། བཀའ་དྲིན་ཆེ།